លានពានទឹកដីខ្មែរ ធ្វើបាបខ្មែរ ឥឡូវ ໂອ້ໂຫ ທັງປະເທດທຸກຄົນ ຕອນນີ້ກຳລັງຮິດກັນມາກ ແບນສິນຄ້າໄທ ເອົາສິນຄ້າໄທອອກມາຖິ້ມ ຫ້າມກິນສິນຄ້າໄທ ໄມ່ວ່າອິນຟລູເອັນເຊີ ຄົນໃຫຍ່ຄົນໂຕ ຄົນມີຕຳແໜ່ງໜ້າທີ່ ຄົນລ່ຳຄົນລວຍຢູ່ໃນກຳປູເຈຍເນາະ ເອົາມາມ່າ ປາກະປ໋ອງ ເອົາອອກມາຖິ້ມ ໄມ່ກິນຂອງໄທ ໄມ່ຍອມກິນຂອງໄທ ມາມ່າຂອງໄທເອົາໃຫ້ໝາກິນດີກວ່າ ປາກະປ໋ອງຂອງໄທເອົາໃຫ້ໝາກິນດີກວ່າ ຄົນຂະເໝນໄມ່ຍອມກິນ. ໂອ້ໂຫ ທຸກຄົນ ເທຣນນີ້ຂະເໝນກຳລັງມາແຮງນະ ກຳລັງມາແຮງເທຣນເນີ້ຍ ພໍໆກັນກັບເພງບອຍແບນເລີຍເນາະ ເທຣນແບນອາຫານໄທ ເອົາອອກມາທຳລາຍຖິ້ມເພື່ອອະໄລ? ຊື້ໄປແລ້ວນະ ຊື້ໄປແລ້ວ ເອົາອອກມາທຳລາຍຖິ້ມເພື່ອໃຫ້ຄົນສະໃຈ ໄມ່ກິນສິນຄ້າໄທ ໃຫ້ຄົນໄທແບບວ່າເສົ້າ ໄມ່ມີຄວາມສຸກ ຫຼືວ່າຍັງໄງເນາະ ທີ່ອອກມາທຳແບບນີ້ ທຳເພື່ອສະໃຈ. ຂະເໝນແບນສິນຄ້າໄທ ແຕ່ຄົນໄທໄດ້ຕັງ ຂະເໝນຢຽບສິນຄ້າໄທ ແຕ່ຄົນໄທໄດ້ຕັງ ສະຫຼຸບວ່າໃຄໂງ່ກວ່າກັນເນາະ? ໃຄໂງ່ກວ່ານະ? ໃຄໂງ່ກວ່າກັນເນາະ? ບ່າວຕົ້ນຂາຍໝູເນີ້ຍ ຖ້າເບື່ອຂີ້ໜ້າບ່າວຕົ້ນ ຊື້ໝູບ່າວຕົ້ນໄປກໍໄດ້ນະ ຊື້ໄປຖິ້ມລົງຄອງເນາະ. ເອົາອອກມາຖິ້ມທຳໄມ? ທະຫານມັນກິນຜັກຢູ່ ທະຫານຫາຫອຍຕາມບຶງຕາມຄອງມາກິນຢູ່ ທຳໄມໄມ່ໃຫ້ເຂົາກິນບ້າງ? ເຂົາຈະໄດ້ມີແຮງ. ທະຫານຕົ້ມຜັກ ແຕ່ອິນຟລູເອັນເຊີຂະເໝນ ສື່ຂະເໝນ ທຳຄອນເທັນ ເອົາສິນຄ້າໄທອອກມາຖິ້ມ ເອົາມາຢຽບ ເອົາມາທຳຄອນເທັນເນາະ. ທຳໄມໄມ່ໄປໃຫ້ພວກນີ້ກິນນີ້ທຸກຄົນ? ນີ້ ອອກມາຮຽກຮ້ອງ ຂໍຂຶ້ນຄ່າແຮງ ຂໍຂຶ້ນເງິນສະຫວັດດີການ ຖ້າໄມ່ຂຶ້ນຢູ່ໄມ່ໄດ້. ເງິນເດືອນວັນລະ 80 ບາດ ຈະອົດຕາຍກັນຢູ່ແລ້ວເນີ້ຍເນາະ. ທຳໄມໄມ່ເອົາສິນຄ້າທີ່ເອົາອອກມາຢຽບຖິ້ມອະ ໃຫ້ພວກນີ້ໄດ້ກິນບ້າງ? ເລີ່ມແລ້ວຄັບທຸກຄົນ ເລີ່ມຖັງແຕກແລ້ວ ເລີ່ມຖັງແຕກແລ້ວກຳປູເຈຍ. ຄົນໃນປະເທດ ໃນໄວທຳງານ ໄມ່ມີງານທຳ ໄມ່ມີອັນຈະຢູ່ອັນຈະກິນເນາະ ຫຼືວ່າລັກລອບເຂົ້າມາໃນປະເທດໄທແລ້ວທຸກຄົນເນາະ ຫຼືວ່າລັກລອບເຂົ້າມາໃນປະເທດໄທແລ້ວ. ເພາະວ່າຕອນນີ້ບ່າວຕົ້ນສັງເກດເຫັນນະ ບ່າວຕົ້ນສັງເກດເຫັນ ຊາເລ້ງທີ່ຊື້ຂອງເກົ່າໃນຊອຍບ້ານບ່າວຕົ້ນນີ້ເຍີະຂຶ້ນທຸກວັນທຸກວັນ. ຕອນແລກເຫັນຄົນດຽວ ມື້ເຊົ້ານີ້ເຫັນສາມ. ຖະໜົນບ້ານບ່າວຕົ້ນເນີ້ຍ ຊາເລ້ງຂະເໝນນີ້ເຍີະມາກ ແຕ່ກ່ອນນະ ຄືຕອນນີ້ເຫັນຢູ່ສາມຄົນ ບ່າວຕົ້ນສັງເກດດູ ຕອນແລກເຫັນຄົນດຽວ ເລີ່ມມາເລື້ອຍໆ ຖ້າເຖິງຫ້າຄົນເນີ້ຍ ສະແດງວ່າລັກລອບເຂົ້າມາທຸກຄົນ ສະແດງວ່າລັກລອບເຂົ້າມາເນາະ. ຕອນນີ້ເຫັນຢູ່ສາມຄົນ ສາມຊາເລ້ງເນີ້ຍ ທີ່ຂັບຊາເລ້ງໄປຫາຊື້ຂອງເກົ່າຕາມໝູ່ບົງໝູ່ບ້ານນະ ໄມ່ໃຊ່ຄົນລາວຄັບ ໄມ່ໃຊ່ຄົນມຽນມາຄັບ. ບ່າວຕົ້ນດູອອກ ຂະແມເນາະ ຂະແມ ຂະແມ ປະເທດກັອບປີ້ ປ່ຽນຊື່ໃໝ່ແລ້ວ ຈາກຂະເໝນ ຈາກຂະແມ ຈາກຄຳໂບເດຍ ຈາກກຳປູເຈຍ ຊື່ສຸດທ້າຍກໍຄືປະເທດກັອບປີ້ ແລ້ວກໍປະເທດມະຫາຄອນເທັນ ຄືຕອນນີ້ແບນສິນຄ້າໄທ ແບນເງິນບາດໄທ ທຳເໝືອນຕົວເອງເກັ່ງ ທຳເໝືອນຕົວເອງນີ້ເພິ່ງຕົວເອງໄດ້ ແຕ່ມັນສຳປະຫຼັງຂອງກະເສດຕະກອນ ມັນເລີ່ມເນົ່າແລ້ວຄັບທຸກຄົນເນາະ ມັນເລີ່ມເນົ່າແລ້ວ ເພາະວ່າຂະເໝນເນ່ຍ ເປັນກະເສດຕະກອນທີ່ປູກມັນສຳປະຫຼັງ ແຕ່ຄົນໄທເປັນພໍ່ຄ້າ ເປັນນາຍທຶນຊື້ມັນສຳປະຫຼັງຈາກຂະເໝນເນາະ ພໍທີນີ້ດ່ານໄມ່ເປີດ ມັນສຳປະຫຼັງກໍເນົ່າ ຖາມວ່ານາຍທຶນງໍ້ໄໝ? ໄມ່ງໍ້ຄັບ ເຊີນຄັບ ສປປ ລາວ ມັນສຳປະຫຼັງເຍີະແຍະ ຍິນດີຕ້ອນຮັບຄັບເນາະ ໄມ່ຕ້ອງໄປຊື້ພວກມັນຂະເໝນນະ ໄປຊື້ທີ່ ສປປ ລາວ ເຍີະແຍະມາກມາຍ ມັນສຳປະຫຼັງ ປ່ອຍໃຫ້ມັນສຳປະຫຼັງເນົ່າຢູ່ຕົງນັ້ນແຫຼະ ປ່ອຍໃຫ້ມັນເນົ່າເໝືອນທະຫານເນົ່າອະ ໃຫ້ມັນເໝັນນະ ປະເທດທີ່ໄມ່ເໝືອນຊາວບ້ານ ປະເທດອວດເກັ່ງ ປະເທດອວດລ່ຳ ປະເທດອວດລວຍ ປະເທດຄົນລວຍ ປະເທດຄົນຂັບລົດຫຼູ ແຕ່ຕອນນີ້ເລີ່ມໄມ່ມີຈະກິນແລ້ວນະຄັບ ເລີ່ມໄມ່ມີຈະກິນແລ້ວ ເລີ່ມແຍ່ງກັນທຳມາຫາກິນແລ້ວ ເລີ່ມຢູ່ໄມ່ໄດ້ແລ້ວ ແມ່ຄ້າເນາະ ແມ່ຄ້າອອນລາຍ ແຕ່ກ່ອນກໍຊື້ຄຣີມໃນປະເທດໄທ ຊື້ເຄື່ອງສຳອາງໃນປະເທດໄທໄປຂາຍ ພໍທີນີ້ຄຳສັ່ງຂອງສົມເດັດຮຸນເຊນເນາະ ຄຳສັ່ງຂອງສົມເດັດຮຸນເຊນ ຄືທຳຄອນເທັນເຜົາທຳລາຍສິນຄ້າໄທ ແຕ່ທີ່ຈິງມັນໄມ່ໃຊ່ສິນຄ້າໄທຫຼອກທຸກຄົນ ຢູ່ໃນກ່ອງອະ ມັນເປັນສິນຄ້າຂອງຂະເໝນເອງນັ້ນແຫຼະ ສິນຄ້າກັອບປີ້ອະ ມັນຂາຍໄມ່ໄດ້ຕອນນີ້ ເພາະວ່າອະໄລ? ເພາະວ່າຄົນງານທີ່ທຳງານໃນປະເທດໄທກັບບ້ານໝົດ ເງິນໝົດ ກໍເລີຍໄມ່ໄດ້ຂາຍ ໄດ້ເວລາໄດ້ໂອກາດອອກມາທຳຄອນເທັນເລີຍ ເຜົາຜະລິດຕະພັນສິນຄ້າໄທ ທີ່ຈິງນະ ສິນຄ້າຂະເໝນເອງນັ້ນແຫຼະ ສິນຄ້າມັນກັອບ ມັນກັອບປີ້ ຄືຕອນນີ້ໄກ່ກໍໄມ່ໄດ້ໃຫ້ນຳເຂົ້າຈາກປະເທດໄທເນາະ ຄືນັກທຸລະກິດຄົນໜຶ່ງອະ ທີ່ນຳໄກ່ເຂົ້າຈາກປະເທດໄທອະ ຮຸນເຊນເນ່ຍສັ່ງເບຣກເລີຍ ຕອນນີ້ໄມ່ຕ້ອງກິນໄກ່ຈາກປະເທດໄທ ຕອນນີ້ອາຫານຂະເໝນມີຢູ່ ຄືອະໄລຄັບທຸກຄົນ? ຕຸກແກ ແມງເຫງົາ ຕະຂາບເນາະ ອາຫານພິດສະດານ ໄມ່ຕ້ອງນຳເຂົ້າໄກ່ຈາກປະເທດໄທ ຮຸນເຊນສັ່ງເບຣກເລີຍເນາະ ຕອນນີ້ກິນຫອຍເຊີຣີ້ ກິນຕຸກແກ ກິນຜັກບຸ້ງ ກິນແມງເຫງົາ ຄືອາຫານພິດສະດານຂອງຂະເໝນ ຝຣັ່ງເຂົາຈະຮູ້ ຖ້າຝຣັ່ງໄປທ່ຽວຂະເໝນເນ່ຍ ຝຣັ່ງກໍຈະຊອບກິນຕຸກແກທອດ ຕຸກແກຕົ້ມຍຳເນາະ ປະເພດເມນູປະເພດນີ້ຄັບທຸກຄົນ ໂອເຄຄັບທຸກຄົນເນາະ ຄລິບນີ້ບ່າວຕົ້ນກໍຈະອອກມາສະແດງຄວາມຄິດຄວາມເຫັນແຕ່ພຽງເທົ່ານີ້ເນາະ ປະເທດຂະເໝນຄືປະເທດທີ່ກັອບປີ້ເນາະ ກັອບປີ້ແບຣນອາຫານໄທ ແບຣນສິນຄ້າໄທ ຕອນນີ້ຫັນມາກິນຕຸກແກແທນ ໂອເຄຄັບ ສະຫວັດດີຄັບ.